ܓܪܓܐ، ܪܩܕܚ ܕܐ، ܙܡܪܚ ܕܐ، ܚܕܚ ܕܐ، ܚܝ̈ܐ ܠܐ ܝܠܗ ܟܝܐ. ܐܕܝܐ ܐܚܢܢ ܚܕ ܕܐܢܐ ܪܩܕܐ ܡܚܙܚ ܩܬܘܟܘܢ ܢܝܢܘܐ. ܩܕ ܢܝܢܘܐ ܐܝܬ ܗܘܐ، ܢܝܢܘܐ ܬܠܝܚ ܠܗ، ܒܕܐܟܝ ܥܕܢܐ، ܐܚܪܢܐ ܐܝܐ ܓܘ ܐܬܪܐ، ܚܘܬ ܐܬܪܐ. ܗܕܝܐ ܒܢܬ̈ܐ ܕܝܢ ܐܗܐ ܪܩܕܐ ܡܚܙܝ ܠܗ. ܒܢܝ̈ ܐܘܡܬܢ ܡܘܚܒ̈ܐ، ܡܢܕܪܫ ܒܕܪܝܐ ܝܘܢ ܫܠܡܐ ܥܠܘܟܘܢ، ܐܕܝܘܡ ܓܘ ܡܬܐ ܕܕܒܝܢ ܝܘܚ، ܓܘ ܐܬܪܐ ܕܐܪܡܢܝܐ، ܕܐܟܝ ܕܟܐ ܒܢܝ̈ ܐܪܡܢܝܐ، ܡܬܐ ܕܕܘܓܘܢ. ܟܠܝܐ ܝܘܚ ܓܘ ܕܪܬܐ ܕܥܘܡܪܐ ܕܡܪܝ ܬܐܘܡܐ، ܥܡ ܚܝܢ̈ܐ ܕܐܗܐ ܡܬܐ، ܐܢܝ ܡܝܩܪ̈ܝܬܐ، ܫܦܝܪ̈ܐ، ܫܛܪ̈ܢܐ، ܕܪܚ ܫܠܡܐ ܥܠܝܗܝ. ܫܠܡܐ ܥܠܘܟܘܢ. ܪܒܐ ܒܚܕܝܐ ܝܘܚ ܩܕ ܝܘܚ ܐܕܝܘܡ ܓܘ ܡܬܐ ܕܝܘܟܘܢ. ܪܒܐ ܒܚܕܝܐ ܝܘܚ ܩܕ ܗܕܟܐ ܒܬܡܣ ܠܒܐ ܚܕܝܐ ܩܒܘܠܐ ܝܬܘܢ ܩܬܢ، ܗܡܫܐ ܗܘܝܬܘܢ ܗܕܟܐ ܕܐܟܝ ܐܕܝܘܡ. ܒܥܝܢ ܡܕܥܬܘܢ ܠܓܢܘܟܘܢ ܐܚܬܘܢ ܡܢܝ ܝܬܘܢ، ܩܕ ܟܠ ܚܙܝܢ̈ܐ ܝܕܥܝ ܐܢܝ ܡܝܩܪ̈ܝܬܐ، ܐܢܝ ܝܡܬ̈ܐ ܡܢܝ ܝܢܐ. ܣܡܝܪܡܝܕܐ ܣܘܪܝܬܐ. ܠܐ، ܕܐܗܐ ܡܬܐ. ܕܐܗܐ ܡܬܐ. ܝܩܪܬܐ. ܐܢܐ ܚܙܡܐ ܕܪܒܝ ܦܛܪܘܣ ܝܘܢ. ܪܒܐ ܒܚܕܝܐ ܝܘܚ ܒܝܘܟܘܢ ܕܐ، ܒܕܐܘܢ ܕܐ. ܗܡܫܐ ܓܢܣܐ ܗܘܝܬܘܢ. ܫܡܟܝ ܡܘܕܝ ܝܠܗ ܡܝܩܪܬܐ؟ ܫܡܝ ܝܡܐ. ܐܚܬܘ ܒܚܝܐ ܝܘܬ ܓܘ ܕܐܗܐ ܡܬܐ؟ ܒܚܝܐ ܝܘܢ ܕܦܢܐ ܕܡܪܝ ܬܐܘܡܐ. ܪܒܐ ܨܦܝܝ، ܪܒܐ ܒܚܕܝܐ. ܪܒܐ ܒܚܕܝܐ ܝܘܚ ܒܝܘܟܘܢ. ܗܘܝܬܘܢ ܪܒܐ ܒܣܝܡܐ. ܐܢܐ ܐܢܓܝܠ ܝܘܢ ܕܐܗܐ ܡܬܐ، ܒܪܝܬܢ ܠܐܟܐ. ܐܬܝܬܢ ܗܕܝܐ ܐܪܚܐ ܡܢ ܪܘܣܝܐ. ܒܚܝܐ ܝܘܬ ܓܘ ܪܘܣܝܐ؟ ܓܘ ܪܘܣܝܐ ܒܚܝܐ. ܪܒܐ ܨܦܝܝ. ܪܒܐ ܚܕܝܬܐ ܟܠܘܟܘܢ ܚܙܝܬܘܢ. ܐܘܦ ܐܚܢܢ ܪܒܐ ܒܚܕܝܐ ܝܘܚ. ܐܢܐ ܐܪܡܢܝܬܐ، ܐܡܐ ܛܠܝܒܝ ܣܘܪܝܝܐ، ܒܕܠܐ ܒܙܘܪܐ، ܐܒܘ ܪܒܐ ܚܢܢܐ، ܓܢܣ، ܗܝܣܛܘܪܝܐ ܕܣܘܪܝܝܐ ܓܢܣ ܝܕܥܬܐ. ܡܝܩܪܬܐ، ܫܡܘܟܘܢ ܡܘܕܝ ܝܠܗ؟ ܐܢܐ ܢܝܢܐ ܝܘܢ، ܫܡܝ ܢܝܢܐ ܝܠܗ. ܓܢܝ ܐܪܡܢܝܬܐ. ܪܒܐ ܨܦܝܝ، ܪܒܐ ܒܚܕܝܐ ܝܘܚ. ܐܡܐ ܠܫܢܐ ܕܝܘܟܘܢ ܗܡܙܘܡܐ ܝܘܢ ܕܐܟܝ ܠܫܢܐ ܕܓܢܝ. ܘܡܢܢ ܒܘܫ ܨܦܝܝ. ܒܘܫ ܓܢܣ، ܐܝ. ܐܘܦ ܐܢܝ ܝܗܘܐ ܐܪܡܢܝܬܐ، ܐܠܗܐ ܡܢܚ ܒܝܬܢܘܟܘܢ، ܐܘܦ ܐܢܝ ܗܕܟܐ ܡܐܟ ܕܝܘܟܘܢ ܗܡܙܡܐ ܗܘܐ ܠܫܢܐ ܕܝܢ. ܐܚܟܝ ܐܘܪܙܐ ܢܩܒܐ ܚܕܟܐ ܚܘܛܐ ܗܘܐ ܠܗܘܢ. ܠܐ، ܐܢܐ ܟܠ ܕܘܙ ܒܕܘܙ ܗܡܙܘܡܐ. ܡܢ ܫܢܬܐ ܕܗܢܐ ܚܫܬܢ ܓܘ ܝܣܠܝ، ܓܘ ܕܝܡܝܬܪܘܦ. ܬܡܐ ܚܝܚ 10 ܫܢ̈ܐ. ܣܘܪܬܐ، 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 ܣܘܪܬܐ ܓܘܪܘܣܬܢ، ܬܡܐ ܕܐ русская школа ܦܠܚܬܘܢ، مدرسة ܬܡܐ. ܛܠܝܒܝ ܕܐ ܡܢܝ ܩܪܝܐ ܝܠܗ، ܛܠܝܒܝ ܕܐ ܟܒܝܪܐ. ܪܒܐ ܨܦܝܝ، ܪܒܐ ܒܚܕܝܐ ܝܘܚ. ܐܘܢ ܣܓܐ ܗܘܝ ܗܘܐ ܪܒܐ ܡܢܕܝ ܒܗܩܝ ܗܘܐ ܩܬܘܟܘܢ، ܪܒܐ ܡܢܕܝ ܬܢܝ ܗܘܐ. ܐܘܢ ܟܠ ܠܫܢܐ ܣܘܪܝܝܐ ܟܠ ܒܩܪܝܐ ܗܘܐ، ܗܡ ܕܐ ܕܪܣܝ ܗܘܐ. ܐܠܗܐ ܡܢܚ. ܪܒܐ ܒܣܝܡܐ. ܚܕܝܐ ܝܘܚ ܐܚܢܘܟܘܢ ܒܥܝܚ ܚܙܚ ܠܘܟܘܢ ܓܘ ܒܝܬܐ. ܗܘܝܬܘܢ ܪܒܐ ܒܣܝܡܐ. ܝܢ ܕܐܬܝܬܘܢ ܗܪ ܥܠ ܫܘܫܝ ܝܘܚ. ܒܝܬܐ. ܗܘܝܬܘܢ ܪܒܐ ܒܣܝܡܐ ܦܬܬܐ. ܚܙܚ ܐܗܐ ܡܝܩܪܬܐ ܡܢܝ ܝܠܗ؟ ܐܢܐ ܕܐ ܪܘܡܐ ܝܘܢ. ܠܐܟܐ ܒܪܝܬܢ، ܠܐܟܐ ܓܒܪܬܢ. ܠܐܟܐ ܒܚܝܐ ܝܘܬ؟ ܠܐܟܐ ܒܚܝܐ ܝܘܢ. ܟܠ ܚܕܒܫܒܐ ܕܐ ܒܐܬܝܐ ܝܘܚ ܨܠܘܬܐ ܒܕܐ ܥܠ ܥܘܡܪܐ. ܪܒܐ ܨܦܝܝ. ܪܒܐ ܕܐ ܒܥܝܐ ܝܘܚ ܐܬܘܪ̈ܝܐ ܕܝܢ، ܟܠ ܕܘܢܝܐ. ܐܕܝܐ ܟܠ ܩܬܘܟܘܢ ܒܚܙܝܐ ܘܒܫܡܥܐ ܝܢܐ، ܫܠܡܐ ܝܗܒܝܬܘܢ، ܡܘ ܒܬܢܝܬܘܢ؟ ܫܠܡܐ ܩܐ ܫܡܥܬܐ ܕܠܢ ܓܘ ܐܘܪܝܣܐ ܕܚܙܡܢ̈ܐ، ܟܠ ܩܬܝ ܫܠܡܐ. Здоровье، ܓܢܣ ܩܬܝ. ܩܐ ܟܠ ܣܘܪܝܐ. ܝܐ ܣܘܪܝܐ ܟܠ ܓܘ 300، ܓܘ 200 ܓܘ ܡܘܣܟܘ ܝܠܗ، ܒܪܘܢܝ ܓܘ ܪܘܣܬܘܦ ܝܠܗ، ܪܒܐ ܗܡܢܢܐ ܝܠܗ. ܐܝ ܒܚܝܬܐ ܒܪܬܝ ܕܐ ܓܘ ܘܘܠܘܓܕܐ ܝܠܗ. ܐܢܝ ܟܠ ܒܘܪܒܙܢ. ܐܝ، ܒܘܪܒܙܢ ܐܚܢܢ ܡܢ ܐܒܗ̈ܬܐ. ܚܝܫܢܐ ܒܚܝܐ ܝܢܐ ܬܡܐ، ܐܡܐ ܡܠܬܝ ܠܐ ܝܢܐ ܬܘܪܟܘ، ܝܐ ܣܘܪܝܐ ܣܘܪܝܐ ܠܫܢܐ ܣܘܪܝܝܐ ܒܝܕܥܝܐ ܝܢܐ. ܟܠ ܗܡܙܘܡܐ ܝܢܐ ܠܫܢܐ ܣܘܪܝܝܐ. ܒܚܝܠܐ ܕܐܠܗܐ ܒܚܙܝܐ ܝܘܚ ܘܒܢܘܢ̈ܟܝ ܘܒܢܬ̈ܟܝ ܘܒܢܘܓ̈ܟܝ ܘܓܘ ܟܠ ܕܘܢܝܐ ܪܒܐ ܐܬܘܪ̈ܝܐ ܒܚܙܝܘܟܘܢ. ܗܘܝܬܘܢ ܪܒܐ ܒܣܝܡܐ، ܫܠܡܐ ܩܐ ܟܠ ܐܬܘܪ̈ܝܐ ܕܫܡܥܬ ܐܝܬܢ ܓܘ ܟܠ ܕܘܢܝܐ. ܗܘܝܬܘܢ ܒܣܝܡܐ ܪܒܐ. ܪܒܐ ܚܕܝܠܐ. ܡܪܝܢܐ ܝܠܗ ܙܢ. ܡܘܕܝ ܡܘܠ ܫܡܘܟܘܢ ܝܩܪܬܐ؟ ܐܢܐ ܪܝܬܐ ܝܕܝܓܪܘ. ܒܚܝܐ ܝܘܢ ܓܘ ܟܠ ܚܙܡܢ̈ܝ ܓܘ ܐܚܢܢ ܟܠܢ ܓܘ ܐܢܐ ܒܢܘܫܝ ܟܠ ܐܚܘܢܘ̈ܬܝ ܚܬܘ̈ܬܝ. ܐܕܝܐ ܐܢܝ ܕܒܚܙܝ ܠܗ. ܐܢܐ ܟܠܘܟܘܢ ܫܠܡܐ. ܐܚܟܝ ܒܚܕܝܐ ܩܕ ܗܕܟܐ ܐܬܘܪ̈ܝܐ ܒܐܬܝܐ ܝܢܐ، ܗܕܟܐ ܓܢܝܗܝ ܚܫ ܐܠܗܐ ܪܒܐ ܡܙܝܕ. ܩܕ ܣܘܪ̈ܝܐ ܒܝܗ ܓܡܥ. ܪܒܐ ܚܕܝܐ. ܪܒܐ ܚܕܝܐ. ܐܢܐ ܡܠܬܝ ܪܒܐ ܒܥܝܐ. ܐܝܐ ܒܘܫ ܕܘܣ ܡܝܪܐ. ܐܢܐ ܐܪܡܢܝܬܐ ܝܘܢ، ܐܢܐ ܡܢ ܕܐܢܝ ܓܣ. ܡܪܝ ܓܝܘܪܓܝܣ ܐܠܗܐ.